ହ୍ୟାଲୋ ଗାଇସ୍, ତ ଆମେ ଆସିଛୁ ଜୋନ୍ଦ୍ରା ବାଡ଼ିରେ, ମକା ବାଡ଼ିରେ। ଜୋନ୍ଦ୍ରା ବାଡ଼ିରେ ଲଗେଇକରି ହେଲାନି ଗୋଟେ ସପ୍ତାହ। ବର୍ଷାରେ ଗୁଣ୍ଡିଚା ଦିନେ ଲଗାଇଲୁ, ଲଗାଇଲାନେ ଆଜି ଦେଖେ ଆଇବୁଛୁ ଜୋନ୍ଦ୍ରା ଏଦେ, ଏକି ଲଗାଇ ଗଲ ଅଛି। ଏ ଭୁଆରେ ଜୋନ୍ଦ୍ରା, ଆମର ଜୋନ୍ଦ୍ରା, ଏଡ଼ିକି ଲେଖା ଜୋନ୍ଦ୍ରା ହେଇଗଲା ଅଛେ। ଦେଶୀ। ଏଟା ଅଛି ଆମର ଜୋନ୍ଦ୍ରା ବାଡ଼ି। ଗୁଣ୍ଡିଚା ଦିନେ, ଗୁଞ୍ଚା ଦିନେ ଲଗାଇଲୁ ଜୋନ୍ଦ୍ରାଟା। ଖରା ହେଇଥିଲା ବେଶୀ, ତାର ପଛେ ବର୍ଷା ହେଲା, ବର୍ଷା ହେଲା ଦିନେ। ଏଠି ଦେଖ ଗାଇସ୍, ଜୋନ୍ଦ୍ରା ମନ ମିଶେ କୋନ କୋନ ଲଗେଇ ନାଇଁ କରଲା ଅଛି। ହାଇ। ଆହୁରି 2 ଦିନ ଆସଲା ବୋଲେ ଆମେ କୋଦ ଦେବାଟା ଆରମ୍ଭ କରବୁ। ଅତି ମିଶା ହାଲାର ଅଛି, ଇଏ ୟୁରିଆ କୋଦ ଦେଇ ଦେବା କଥା। ଆହୁରି ପରେ ଟିକେ ବେଶୀ ବଡ଼ ହେଇଗଲା ବୋଲେ କାଇଁ କରବୁ ବୋଲେ ଆମେ ଲାଟା, ଜୋନ୍ଦ୍ରା ବୁଟା ତେ ଘାସ ଜିଗବୁ, ଲାଟା ମନକେ ଜିଗବୁ, ଲାଟା ମନକେ ଜିଗବୁ, ଜିଗବାଟା। ତ ଆଜି କି ପ୍ରାୟ ଗୋଟେ ସପ୍ତାହ ହେଇଗଲା ମକା ଲଗେଇକରି। ଦେଖିବା ପାଇଁ ଆସିଲୁ ଏବେ। ଆଜି ବି ଟିକେ ମେଘ ପାଗ ପାଗ ଅଛି, ଟିକେ ବୋଲେ ନାଇଁ କି, ଆରେ ଟିକେ ଖରା ହେଲାନି ଯେ ବୋଲେ ଖରା ନାଇଁ ହେବାର, ହେଲେ ମିଶା ଟିକେ ଖରା ମାନେ ଦେଖିବାକୁ ମିଲେ। ଟିକେ ବର୍ଷା ନାଇଁ ହେଲା, ସକାଳ ବେଲେ ଆସିଲା ବର୍ଷା ଟିକେ ଝିପି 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 ବେଙ୍ଗ ବରସେ ବୋଲା ପରି। ଆରେ କାଇଁ କହିବେ? ଆଡ଼େ ତ ଦେଖି ଆଇଲୁ, ଦେଖି ଆଇଲା ନାଇଁ। ଆଡ଼େ ବେଣ୍ଟା ଲଗାଇଦେଲି, ଆଡ଼େ ବେଣ୍ଟା ଲଗାଇଦେଲି, ଆଡ଼େ ବେଣ୍ଟା ଲଗାଇଦେଲି। ଆଡ଼େ ବେଣ୍ଟା ଜୋନ୍ଦ୍ରା ଲଗାଇଦେଲି। ମକାଟା ସେ ଘାସ ଘୁସା ମିଶା ହେଇଗଲା ଯେ, ଘାସ ମିଶା ଜିଗବାଟା ପାକେ କେଟସି ଏବେ ଯେ, ପରେ ଏଟା ଚାଟି ମନ ମିଶା ଚାଉଲାନି। ତେ ଘାସ ମନ ମିଶା ଆମର ଜୋନ୍ଦ୍ରା ବାଡ଼ି ତ କାଲି ଘାସ କାଏ, କାଏ କରବୁ? ଜିଗବାକେ ପଡ଼ସି ଏକା। ଦେଖି ପାରବା, ସାର୍ କେତେ ଦିନେ ଗଲେ ଟିକେ ଜୋନ୍ଦ୍ରା ବଲ୍ କରି କିନ୍ ଦେଖା ଦେଇସି ବୋଧେ ଲାଗଲା। ପଛ୍ କ୍ୟାମେରା ଥି ଦେଖେଇଦେବି। ଏ, ମକା ମାନେ ନାଇଁ ଦିଶବାର୍ କ୍ୟାମେରା ଥି। ଏଠି ମକା ମାନେ, ଏଟା ମାନେ ଦେଖଲାସ୍ ମକା ମାନେ, ଏଟା ମାନେ ଜୋନ୍ଦ୍ରା ମାନେ ହେଲାନି, ପକରଲାନି, ଦେ, ଏଟା ମାନେ ଜୋନ୍ଦ୍ରା ମାନେ, ଏ ଲୋକ, ଏ ଲୋକ ଦେଖଲାନି ଜୋନ୍ଦ୍ରା। ହଁ, ଫ୍ରେଣ୍ଡସ୍, ଦେଖି ପାରୁଥିବ ବାସ୍। ଏଟା ଗୋଟେ କାଇଟା ବାଲୁ କଦଲାନି କିରେ? ଆରେ, ଏଟା କାଇଟା ବାଲୁ କରଲା ଏଇଠି। ଦେଖ, ଏଟା ବାଲୁ କେନ୍ତା କରିଦେଇଛେ ବାଲୁ। ପୁରା ସାବାଡ଼ କରିଦେଲାନି ଏଟାକେ ବୁକୁକେ। ଲଗେ ଘାସ ରଲା, ଏଇଟା କରଲା। ବାଲୁ କରି ନାଇଁ କି? ଏକେ ଭିତରେ ରଲା, ଏଟାକେ ଏତି କରିଦେବା କଥା ଆରେ। ବାଲୁ ଲାପଡ଼ି ଦେଲା, କଦେ ଦେଲା ସେ ବାଲୁ। ଲଗେ ବୋଲେ ଡେଙ୍ଗୁର ବିଲ୍ ରଲା ବୋଲବୁ। ବିନ ରଲା ଲଗେ ବିନ। ବିନକେ ନାଇଁ କି ବାଲୁ ଆସିକରି ଲାପଡ଼ି ଦେଲା। ତାରେ ବିନ ମନକେ ଖାଇ ଦେଲା। ତାରେ ଏଟା କରିଦେବା କଥା। ହଁ। ଦେଖ ରେ, ଦେଖ ରେ, ଦେଖ, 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 ଦେଖ। କୁନ୍, ଦେଖୁନ୍, ଦେଖୁନ୍, ଦେଖୁନ୍। ଏଟା ମକା ମାନେ ହେଲାନି, ମକା ମାନେ ସେଟା ମା ବାଲୁଟା କାୟଦ କରିଦେଲାନି। ତ ଏଟା ଅଛେ ମକା ବାଡ଼ି। ତ ଗାଇସ୍, ତ ଭେଣ୍ଡିଆ ମନ୍, ଆମର୍ ଭିଡ଼ିଓ କେନ୍ତା ଦେଖବାସ୍ ଯେ, ଖାଲି ଦେଖତେ କାରବାସ୍, ସବସ୍କ୍ରାଇବ୍ ନାଇଁ କରାସ୍। ସବସ୍କ୍ରାଇବ୍ ହେଲେ କରା କାଏ, ସବସ୍କ୍ରାଇବ୍ କଲେ ସିନା ଆମକେ ଟିକେ ମଜା ଲାଗ୍ସି, ଆମେ ନୂଆ ନୂଆ ଭିଡ଼ିଓ ମାନେ ଛାଡ଼ବାକା ଚିନ୍ତା କରବୁ ଆଉ ଛାଡ଼ବୁ। ଟାଣି ମାନେ ଲଗେଇଛୁ ବୋଲେ ତମେ ସେ ଯିବୁ। ସବସ୍କ୍ରାଇବ୍ କରଲେ ଆରି ବେଲ୍ ଆଇକନ୍‌କୁ ଦବାଲେ ନାଇଁ କି ତ ନୋଟିଫିକେସନ୍ ଯାଏସି ଆରି। ହଁ। ଘାସ ମିଶା ହେଲା ଏଇଟା। ବାଃ, ଘାସ। ଏ ଘାସ ମାନେ କାଇଁ କରବୁ? ହଁ, ତ ଆଇଲୁ ଦୁନ୍ଦରାବେଡ଼ ଦେଖିବାକେ। ଏତେ ଏକ ଲଗା ଗଲା ଅଛି ଯୋଉ ମକା ମିଶା। ହାୟ, ଏବେ ସନ୍ଧ୍ୟା ହେଇଗଲାନି, ଯିବାର ଘରକେ। ପାଣି ପୁନା ହେଇଗଲେ ଆରେ ଜାଟି ଚକା ଚୁକି ନାଇଁ କରବାର, କିଛି ନାଇଁ କରବାର, ପାଣି ପୁନା ହେଇଗଲେ ଆରେ ଜାଟି ଆମେ ଟିକେ ଜାଟି। ଆମର ମିଶା ଦେଖା ଘାସ ବୁଟା, ଘାସ ଭୁସା ମାନେ କେନ୍ତା ହେଇଗଲା ସେ। ଆଉ ଘରକେ ଯିବା ଯେ ଟିକେ ବୁଲି ଦେବା ଆମର ଦୁନ୍ଦରାବେଡ଼ ଟିକେ। ଇଡ଼ି ଇଡ଼ି ତି ବୁଲି ଦେବା ଟାଇ, ଇଡ଼ି ଇଡ଼ି ତେନେ। ଇଟା ଆମର ଏଦି ଘାସ କେନ୍ତା ହେଲାନି, ଘାସ ମାନେ। ଇଟା ମାନେ ଘାସ ମାନେ କେନ୍ତା ହେଲାନି ଦେଖାନି। ପୁରା ସବି ଘାସ, ସବାଇ ଘାସ। କାଇ କରବୁ, ଘାସ ମାନେ ମିଶା ତ ବାହାରଲାନି। ହରେ ମୋର ଜନ୍ଦ୍ରା ବୁଟା କେନ୍ତା ହେଲାନି, ଦେଖି ହେଲି ଘାସ ଦେଖି ବୁଡ଼ି ଗଲାନି। ଜନ୍ଦ୍ରା ପଡ଼ିନି ହେଲେ ଦେଖିଲେ ଘାସ ଦେଖିଲାନି। ହରେ ମୋର ଜନ୍ଦ୍ରା ବୁଟା। ଲାଟା ମିଶା ବାହାରି ଗଲାନି। ଏଠି ପଡ଼ିଆ ଦେଖିଲା, ଫୁଟବଲ ପଡ଼ିଆ ପୁରା ଦେଖିଲା ଏଟା। ଫୁଟବଲ ପଡ଼ିଆ ପୁରା ଦେଖିଲା। ଆଉ ଏଟା ଟ୍ରାକ୍ଟର ଗଲାନି, ରାସ୍ତା ଏପଟେ ରାସ୍ତା ଗୋଟେ ଅଛି, ମେନ୍ ରାସ୍ତା, ବାଇପାସ୍ ରାସ୍ତା। ଟ୍ରାକ୍ଟର ଗଲା। ଚନ୍ଦ୍ରାବାଡ଼ି ଜଣେ ପିଲାଟା ବୁଲଛି, ଦେଖ, ମକା କୁନ୍ଦି ଦେଇସି ସେ ଦେଖା। ତ ମକା ମାନେ କୁନ୍ଦି ଦି ପାଇଛେ। ଆରେ କାଟା କରବୁ ତେବେ? କେତେ ଦିନ, କେତେ ଡେଙ୍ଗ ଲେଖା ହେଲା ପରେ କୁନ୍ଦେବାଟା ଆରମ୍ଭ କରବୁ। ଦୁଇ ପତର, ଦୁଇ ପତର ତ ହେଲା ବେ। ଦୁଇ ପତର। ଲାଟା ମାରସନି ମାରି ଦେବା କଥା। ଲାଟା ମରା, ଘାସ ମରା, ଗ୍ରାସ୍। ବାସ୍। କାଁ ତ କରିବୁ, ସେ ମକା ଲଗାଇଲେ କା ବାସ୍। ସାର୍ ଭଲ୍ କରି ନି ଦେଲା ରେ। ଏ ମାନେ ଦେଲାଇ ନାଇଁ ନି ଭଲ୍ କରି। ଗୋଟେ ବସ୍ତା ଭଲ୍ କରି ଦେଇଦେଲେ ନାଇଁ କି? ନି କହେତାନି। ମସ୍ତ ହେତା ବେ, ସାର୍ ନାଇଁ ଦେଲା ଭଲ୍ କରି। ନା, ନା, ଏଇ। କେନ୍ତା ତମେ ଏତେ ଲେଖା ଦେଇଦେଲାସ? ସାର୍ ଭଲ୍ କରି ନାଇଁ ଦେଲେନି, ଏବେ ଆରି ଆମେ ଦେବାକେ ପଡ଼ସି ଆଇ। କେନ୍ତା ଚାଷ୍? ସବୁ ଲୋକକେ ମୁଇଁ ଆଇ କରଲିନି। ଆଇ କୋନଟା ରଖେ? ବାଛି ଦିସ୍ନି। କାଇଁ ଦେଖବୁ ଚୁସ୍କି? ଏଟା ମନକେ। ହେଲେ ହେତ୍କି କା ରୁବେ। ଆହୁରି ଆମର ଭିଡ଼ିଓକୁ ଲାଇକ୍ କରା, ଚ୍ୟାନେଲକୁ ସବସ୍କ୍ରାଇବ୍ କର। ତ ଜୟ ଜୁହାର ସବୁ ଲୋକକେ, ଦାଦା, ବୁଡ଼ୁ, ଭାଇ, ଭଉଣୀ ମନକେ ସବୁକେ।